ሰላመትና ትከበቶ እት ረይም ወቅሩብ እንዴ ገብአኩም በርናምጅና ትታብዖ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንዴ አትሌኮ አክባር እቀድም እግልኩም ወክማ ልሙድ ህዬ ሰልፍ ለዐበይ አርእሱም። ሰሚናር ርኢሰት ማሕበር ወጠን አዋልድ አንሳት ኤርትርያ። እት ዐሬታይ በቃዐት ተዕሊም ለለሀድግ ወዓላት ሰርገለ። እት ሙዴርየት አርዐታ በራምጃት ነዳፈት ድዋር ልተላሌ። ዕልብ ቅቱላም ፍልስጢንይን እት ቀዛ ዝያድ 5000 በጽሐ። እት እድንያ ሰሪት ዕጨይ ሸቀላት ወደ ክም ሀላ ተአመረ። እት ሜክሲኮ እብ ስሉሓም እበ ገብአ ህጁም 16 ነፈር ትቀተለው። አርእስ ለአክባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ሰዋልፍ ወህውየት ኤርትርያ ተአከዶት አህዳፍ ወአድመኖት አተላላይ አግማም ምህም ታክያት ሰበት ቱ፣ እግል ሕፍዘቱ ወእት አውረሶቱ ለገብእ ጅህድ ዶር አዋልድ አንሳት እግል ሊዚድ፣ ርኢሰት ማሕበር ወጠን አዋልድ አንሳት ኤርትርያ ሰይዳ ተኽአ ተስፋሚካኤል ትላኬት። እት ዮም 19 ኦክቶበር፣ እግል አንፋር ማሕበር እት ሙዴርየት ስነይት በራምጃት መዳፈዓት ክምክምት እተ ወዴቱ ሰሚናር፣ ርኢሰት ለማሕበር፣ እብ ሸዐብ ወሕኩመት ልሰርገል ለሀለ ዐማር ሄራር ሰኒ ክምሰል ሰጅል ሀለ አትአመረት። መንበሮ አዋልድ አንሳት እግል ትስኔ ለለአትናይት ወራታት ልሰርገል ክምሰል ሀላ፣ በራምጃት ማሕበር እግል ልሰርገል ሄን ወቆሎት ፈዛዐት አንፋር ማሕበር አሳስያይ ክምሰልቱ፣ ወእት ሙዴርየት ስነይ ልትረከበ አንፋር ሰርግል ለሀሉ ህላይ ወራታት ወሰዳይት እግል ግዱዓም ሐመደት። መስኡለት ፈርዕ ማሕበር ወጠን አዋልድ አንሳት ኤርትርያ አቅሊም ጋሽ በርካ አሰይዳ ይሕደገ ዮሃንስ እብ ተረተ፣ እተ እለ ባይአም ለህሌና መርሐለት ጻብኢት እንዴ ጋብሀነ ዐማር እግል አደቀቦት እብ ዝያድ ምትነዛም እግል ልትከደም ትላኬት። ሙዲር ሙዴርየት ስነይ አሰይድ ስዩም ገብረ ኢየሱስ ሄነ፣ አዋልድ አንሳት እት መጅተማዕ ባበ እንቱ ዶር እት ፈረጎት ናይላ ሰዋልፍና ለለሐምርግ ዛሂራት ሕሱራት እግል ልግበአ አትፋቀደት። እት ሙዴርየት ሀበሮ እት ወቀሎት በቃዐት ተዕሊም ለለሀድግ ወዕላ እት ዐሬታይ ትሰርገለ። እሊ ለከስስ ተቅሪር ብና ወተፋሲሉ ምን ሓምድ አቡበከር። እት ሙዲርየት ሀበሮ ዐቦት ሙጅተማዕ እግል አከዶት እግል ለሔሰ ተዕሊም ንክደም እበ ትብል ሰእራት እት ወቀሎት በቃዐት ተዕሊም ለለሀድግ ወዐለ እት ዮም 21 ኦክቶበር እት ዐሪታይ ሰርገለ። አግደ ሀደፍ ናይለ ወዐለ እት መሻረከት በቃዐት ደረሰ ክምሰሌሁመ እት አትካራም ወተሪፍ ለመስል ቅደይ ለልትረአ መሻክል እንደ ፈረከ ሕሉል እግል ባሰሮት ቱ። እብ አሳስለ ገአ ህድግ ኢመትከምካም ደገጊት፣ ኢመትሐሳር ዋልዴን ወልጃን ደገጊት ምን አግደ አስባብ ድህር መሻረከት፣ እተ ለአትካርሞ ደረሰ ምስዳር ኢነሲ፣ ኢመታብዐት ዋልዴን ወመዳርስ፣ ክምሰሌሁመ ጨቅጥ ተንጀህዬ ምን አግደ አስባብ አትካራም ክምቱ ትወደሐ። እምበል እሊ ለመትቀራ እት ሀለዮት ወቅያብ ደረሰ ወሙደርሲን ምን አግደ አስባብ ተሪፍ ክምቶም ልትአመሮ ተለው። ለበዝሐው ደረሰ እብ ረውደት ኢሕልፈቶም ኢአዳለዮት ሙደርሲን፣ መትሐሳር ድሁር ናይ ደረሰ ክምሰሌሁመ ኢጠወሮት ዐላቀት ሱላስየት እት በቃዐት ተዕሊም ተእሲር ወዱ ክምሰል ሀለው ሸረሐ። እት ደንጎበ መሻርከት ለትትሐዘ ፍገሪት እግል ትትረከብ ገአት ምን ገብእ መትከምካም ደገጊት እግል ልሻፈግ፣ ዐማሮም እግል ተዕሊም ለአክለ አጀኒት እግል ልትፈረጎ፣ ዐላቀት ሱላስየት እግል ትደቀብ አትፋዝዖት እግል ልግበእ፣ ዶር ዋልዴን፣ ሙደርሲን ወመዳርስ፣ ውዛረት ተዕሊም፣ እዳራት፣ ጀብሀት፣ ሜርሐት ደያናት ወሰብ ገጽ እግል ሊዚድ አትፋቀደው። እት ደንጎበ መሻረከት ደረሰ እት ረውደት አስክ ምግባይት ደረጀት እብ 40 ምእታይት፣ እት ካልአይት ደረጀት ህዬ እብ 20 ምእታይት እግል ቲዚድ፣ መሻረከት አዋልድ እት ኩሉ ደረጃት 50 ምእታይት እግል ትብጻሕ፣ ቅያስ ተሪፍ እብ 10 ምእታይት እግል ልንቀስ፣ አትካራም ተዕሊም ህዬ እት ባሕ እግል ልትከረ ለልብል ቀራራት ወፊናታት ሓለፈው። መስኡል ፈርዕ ውዛረት ተዕሊም እቅሊም ዐንሰበ ኡስታዝ ክፍለ ዐንደሚካኤል እተ አስመዐያ ከሊመት፣ መሓግዝከ እንደ ፈረከ ሕሉል ባሰሮት ሌጠ እንዴ ኢገብእ፣ ክፋን ናይለ ሕሉል እግል ትግበእ አግደ ወእተ ትትሐዘ በቃዐት ለነስእ ምን ገአ፣ እብ መትሐሳር እግል ልትከደም እሉ አትፋቀደ። ሙዲር ዓም ቅስም ከደማት እጅትማዕየት ኮሎኔል ተስፋጽዮን ግርማይ ወሙዲር ሙዲርየት ሀበሮ አሰይድ ፍትው ገብረመስቀል እብ ተረቶም፣ በቃዐት ተዕሊም አከዶት ናይ አውለውየት አውለውያት እግል ልትሀየቡ ሰበት ወጅብ፣ ቀራራት ወዐለ ፈዓል እግል ልግበእ እብ መቅርሕ እግል ልትከደም እሉ ትፋነው። እት ሙዲርየት ሀበሮ እግል ሐሰ አልፍ ደረሳይ ርቱብ ወኢርቱብ ከደማት ለለሀይበ 45 ሙአሰሰት ተዕሊም ሀለያ። እት ሙዲርየት አርዐታ መዓያ ለአሳሰ ነዳፈት ድዋር ትተላለ ክምሰል ህሌት መስኡል መአሰሳት ዓፍየት ለሙዲርየት አሰይድ አሕመድ ዐሊ ዳናበ ሐበረ። እቱ እግል ኤሪናታ ለሀበያ ሐብረ ለነዳፈት 86 ምእታይት ክምሰል በጽሐትመ አፍሀመ። ሸዐብ ፈዛዐቱ እት መጃል ዓፍየት እብ ዓመት ሰበት ትወቀለት መትነፈዐቱ ክምሰል ዘዴት እንደ ሸርሐ፣ ክዳማት ፍድኢት 89 ምእታይት፣ ማርዒት ቀደም ውላደት 76 ምእታይት፣ ክዳማት ሕርስ ሄኒ 80 ምእታይት ክምሰል በጽሐ ወደሐ። አሰይድ አሕመድ እት ደንጎባ መትነፈዐት ሸዐብ ዝያድ እግል ልዕቤ እት መአሰሳት ዓፍየት ወድዋራት ረይም እት ልትሐረኮ ለወድወ አትፋዝዖት ዝያድ ክምሰል ልተላሌመ ሸርሐ። እት ሙዲርየት አርዐታ ክዳማት ማርዒት ቀደም ውላደት፣ ሕርስ፣ ፍድኢት ክምሰልሁመ ከደማት ላቦራቶሪ ለትሀይብ ሐተ ዕያደት ወሐምስ መርከዝ ዓፍየት ሀለ። እት ሙዲርየት አስማጥ ስካን አስነዳ እት መጃምዕ እንደ ትነዘመው እት ሕፍዘት ማይ ወትርበት ወአትሳናይ ጸረጊት ከየዋ ሰርግሎ ህለው። ህቶም እግል ኤሪና ተሀበዋ ሐብሬ፣ እብ ሰበብ ኢመትሳዋይ መትመዳድ ዝላም ወእግል መትሸርሻር ትርበት ቅሉዕ ላቱ ድዋራት እተይ ሐርሶም እታ ለትትሐዘ ደረጀት እንደ ኢበጽሕ ልትሀናእ ክምሰል ሀላ፣ ድዋራቶም እቱ እግል ለሐፍዞ ወእተዮም እግል ለዓቡ ሄን ከድሞ ክምሰል ልትረከቦ አከደው። ሙዲር አስነዳ አሰይድ ዑመር መሐመድ ዐሊ እብ ተረቱ፣ መትባዳል ጀው ወሕዲና ዝላም እግል ጋብሆት ሸዐብ ኬዋታት ሰርግል ክምሰል ሀለ ሐበረ። ለኬዋ እብ ዛይደት መታብዐት ወሰዳይት ውዛረት ሐርስ፣ ጄሽ ሸዕቢ፣ ክምሰልሁመ መስኡሊን እዳራት ደዋይሕ ወልጃን ደገጊት ልሰርገል ክምሰል ሀላመ አፍሀመ። መስኡል መክተብ ሐርስ እታ ሙዲርየት ሻብ ያሲን ዑስማን፣ ለበርናምጅ እት ኩሉ እዳራት ደዋይሕ ልሰርገል ክምሰል ሀላ፣ እብ ፍንቱይ እት እዳራት እምበልዳይ፣ አስማጥ ወሐውሽ ዐግም እት አራዲ ሐርስ እግል ልሽከፍ ክምሰልሁመ፣ ምስል ሙዲርየት ሐልሐል ለልትጻበጥ ወምን አስነዳ እስክ ቅሮታ ለለአተ እብ ዓመት 9 ኪሎ ሜትር ገበይ ረድምየት ክምሰል ስኔት ወደሐ። እበ ገብአ ሀለ ኬዋ፣ እስክላ እብ ጀምዕ 2160 ሄክታር አሸረዐት ልትሸቀ ወሰነ እት ሀላ፣ ሐድ 1000 ሄክታር አክረት እት እዳራት ደዋይሕ ሻካ ወግሬት ወእሮታ እት አራዲ ሐርስ ክምሰል ሸቃ ለትረከበት ሐብሬ እብ ተውሳክ ተአፍህም። ሐቆላ መትዓደይት ሙሲቀት ሐጫር ህዬ አክባር ካርጅ። እስራኤል እት ቀዛ ህጁም አጋር እግል ቲዴ ትዳሌ እታ ለህሌት እቱ ወክድ፣ እብ ህጁማታ ናይ ለትቀተለው ፍልስጢንይን ዕልቦም ዝያድ 5000 ክምሰል በጽሐ ተአመረ። ሐሰር ምነ አረይ ለገአው አንፋር አጀኒት ክምሰልቶም፣ ዮም 24 ኦክቶበር ሌጠ ሄኒ ዝያድ 100 አጀኒት ወአንስ ክምሰል ትቀተለው ልትሸረሕ ሀለ። ልክና እንደ ሀለ፣ እስራኤል ህጁም አጋር ቀደም ተአነብት ሐረከት ሐማስ ስልሐ እግል ትክሬ ወዝሆ ጻብጠቶም ለህሌት እግል ተዐጥቅ ማሌ ሐዘረት። ውዛረት ድፋዕ እስራኤል ለናይ ደንጎባ ለቴለታ ህሊካ ፈዓልየት ኢረክበት ምን ገብእ፣ ህጁም አጋር እግል ትግባእ ክምሰልቱ ሕብርት ህሌት። እስራኤል እት መንጠቀት ቀዛ ህጁም አጋር ሐቆ አንበተት፣ መንጠቀት ምግባይ ምፍጋር ጸሓይ እት ሸፍ ሐዲስ እግል ትትሸመም ክምሰል ትቀድር መሐለሊን ዐስከርየት እት ሸርሖ ጻንሓም ቶም። ሰሪት ዕጨይ እግል ዳፍዖት እት ሰነት 2021 ለትበጽሐት እድንያይት እትፋቅየት እግል ትሰርገል አስክላ ምስዳር ክምሰል ኢትነሰአት መነዘመት ምጅልስ ቅራን ሐዘረት። እብ ሰበቡ እት ሰነት 2022 ቅያስ ሰሪት ዕጨይ እብ ዝያድ 4 ምእታይት ክምሰል ወሰካ ወእተ ትዘከረት ሰነት እብ ደረጀት ዐለም ዝያድ 6.6 ሚልዮን ሄክታር ድባዕ ክምሰል ሰርታ ተሐበረ። ብራዚል፣ ኢንዶኔዥያ ወጅምሁርየት ኮንጎ ዝያድ ብዕዳት ድወል ሰሪት ዕጨይ ክምሰል ልትረአተንመ ተአመረ። ሰሪት ድባዕ ምን አግደ አስባብ ናይለ እት ዘይድ መጽእ ለህሌት እድንያይት ሐፋነት ክምሰልቱ ቱ ሜምረት ድዋር ለሸርሖ። እት ሜክሲኮ ጅንስየቶም ለኢትደሌት ስሉሓም እት መርከዝ ፖሊስ እበ ወደው ህጁም ለበዝሐው አንፋር ፖሊስ ላቶም 16 ነፈር ትቀተለው። እበ እት ውላየት ጉሬሮ ለጀረ ህጁም ወሐቆሁ ለትረአ ነዓር ዐስሮታት ብዕዳም ክምሰል ተሓከረውመ ተአመረ። እታ ድዋራት እበ ትከለቀት ኢመስኩበት እት ዮም 23 ኦክቶበር አማአት ሰፈር ጥያራት ክምሰል ተሀነአ ለሸርሐው ተቃሪር፣ ቅዋት አምን ወፖሊስ ሜክሲኮ ስሉሓም እግል ልትናዐው ክምሰል ሀለውመ አፍሀመው። ሜክሲኮ ምስል ዐደዮት ሐሺሽ እባ ልትጻበጥ ጀራይም ምና ልትረአ እተን ድወል ቅብለት አሜሪካ ተ። ለዐድ ምስላ ዛሂረት እባ ልትጻበጥ ጀራይም ምን ሰነት 2006 ሌጠ ዝያድ 420,000 ነፈር ክምሰል ትቀተለው ተቃሪር ለሐብር። ርእስ አክባር ድግማን። ሰሚናር ርኢሰት ማሕበር ወጠን አዋልድ አንሳት ኤረትርያ። እት ዐሬታይ በቃዐት ተዕሊም ለለሀድግ ወዕላት ሰርገላ። እት ምዴርየት አርዐታ በራምጃት ነዳፈት ድዋር ልተላለ። እልብ ቅቱላን ፍልስጢኒን እት ቀዛ ዝያድ 5000 በጽሐ። እት እድንያ ሰሪት ዕጨይ ሸቀላት ወዴ ክም ሀላ ተአመረ። እት ሜክሲኮ እብ ስሉሓም እበ ገብአ ህጁም 16 ነፈር ትቀተለው። ሓይሳም መተቅብለትና አክባር እብ ዓመት እትላ ትማም ሀሌና፣ ምስላ ታርፍ ለሀላ በራምጃትና ነሐምገኩም ወሽኩረን።